སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་སོང་པ་སང་ན་ད་མདང་ནང་ཙོགས་ལ་ང་དང་ག་སྐྱེ་ཏེ་ནང་དེ་ནེ་བཤེས་སྤྲིང་། ཨེ་ནེ་དེ་རིང་ང་དང་ཤོ་ལོ་ཀ་དེ་ནེ་10་པ་ནང་ཞུ་ཅེས་ནོག། ཨེ་ནེ་ཤོ་ལོ་ཀ་10་པའི་ནང་ཁེ་ཏེ་ན་ཨེ་ནེ་ཅི་གསུངས་སེ་འདུག་ཞུ་ན། འཚེ་དང་ཆོམ་རྐུན་འཁྲིག་པ་རྫུན་དང་ནི། ཆང་དང་དུས་མིན་ཟས་ལ་ཆགས་པ་དང་། མལ་སྟན་མཐོ་ལ་དགའ་དང་གླུ་དག་དང་། གར་དང་ཕྲེང་བའི་ཁྱད་པར་རྣམ་སྤོང་ཞིང་གསུངས་སེ་འདུག་ག་ལེ། སོང་པ་སང་ན་ད་དེ་ཀ་ན་དེ་ནེ་མདང་ཁེ་ཏེ་ན་ང་དང་ཨི་ཀ་ལྟ་ག་ཨེ་ནེ་ག་ཁེ་ཏེ་ན་དེ་ནེ་ཅི་སྐོར་ལ་གསུངས་ཏེ་ཡོང་ཟེར་རན་པོ་ཅིག། ཧ་ལེ་དེ་ནེ་ག་ཁེ་ཏེ་ན་ཨེ་ནེ་ང་དང་དམིགས་བསལ་གྱི་དེ་ནེ་ཁྱིམ་པ་ལ་ཨེ་ནེ་ག་ཨི་ཀ་ན་ད་ཤོ་ལོ་ཀ་ཁེ་ཏེ་ན་ཁྱིམ་པ་ལ་དེ་ནེ་ག་ཨེ་ནེ་བསླབ་བྱ་ཨིན་ན་ཟུག་གི་ད་ཁྱིམ་པ་དང་རབ་བྱུང་གཉིས་ཀ་ལ་བསླབ་བྱ་ནོག། ཨེ་ནེ་གཙོ་བོ་ཁེ་ཏེ་ན་མདང་ན་བཟུང་སྟེ་ཨེ་ནེ་ང་དང་གཙོ་བོ་ཨེ་ནེ་ཁྱིམ་པ་ལ་ཨེ་ནེ་ག་བསླབ་བྱ་ཁྱིམ་པ་ཟེར་རན་པོ་ཅིག་ང་དང་མི་ནག་པ་ད་ང་དང་རབ་ཏུ་མ་བྱུང་མཁན། སོང་པ་སང་ན་ད་ཁྱིམ་པ་ལ་བསླབ་བྱ་སྟོན་པའི་ནང་བསླབ་བྱ་གཉིས་པ་བོ་ནོག། ད་མདང་ཁེ་ཏེ་ན་ཨེ་ནེ་ག་ཟུག་གི་ང་དང་དེ་ནེ་ཕ་མ་ལ་ཨེ་ནེ་ག་ལེ་གུས་ཞབས་དང་ཕ་མ་ལ་ཨེ་ནེ་ང་དང་བརྩི་བཀུར་ཞུས། འོ་དེ་སྐོར་ལ་གསུངས་མཁན་ནི་དེ་ནེ་ཕན་ཡོན་ནང་དེ་ཚང་མ་གསུངས་ཏེ་ནོག། ད་དག་ས་ཨི་ཀ་ན་དེ་ནེ་ཤོ་ལོ་ཀ་གཉིས་པོ་ཁེ་ཏེ་ན་ཨེ་ནེ་ག་ཁེ་ཏེ་ན་ང་དང་ད་ཅིའི་སྐོར་ལ་གསུངས་ཏེ་ནོག་ཟེར་ན། ཨེ་ནེ་ག་ཁྱིམ་ན་འདུག་སྟེ་ཡང་མེན་ན་ང་དང་གྲོང་པའི་ནང་འདུག་སྟེ་ཨེ་ནེ་ཚངས་སྤྱོད་ག་ཟུག་གི་བསྟེན་ཅེས་གོ་སྐབས་ཤིག་ཡོད་ཀྱག་ཟེར་རན་པོ་ཅིག། འོ་དེ་སྐོར་ལ་གསུངས་ཏེ་ནོག་ཧ་ལེ། ད་ང་དང་ཚངས་སྤྱོད་ཟེར་རན་པོ་ཅིག། ཨེ་ནེ་ག་ཁེ་ཏེ་ན་ང་དང་ད་རབ་བྱུང་ངུན་ནི་ཁེ་ཏེ་ན་མི་ཚེ་ཚང་མ་ཨེ་ནེ་ག་ཁེ་ཏེ་ན་ང་དང་དཔེར་ན་ཚངས་སྤྱོད་ཨེ་ནེ་ག་ཁེ་ཏེ་ན་ཚངས་པར་སྤྱོད་པ་ཧ་ལེ་དུས་ཐམས་ཅད་དུ་ཚངས་པར་སྤྱོད་པ་ཨེ་ནེ་བསྟེན་ན་ནོག། ཨིན་ན་ད་ང་དང་ཁྱིམ་པ་ངུན་ཁེ་ཏེ་ན་ཁོ་ཁྱིམ་པའི་ནང་འདུག་སྟེ་ཨེ་ནེ་རང་ངི་བཟའ་ཟླ་ནང་མཉམ་པོ་འདུག་དགོས་ཟེར་པ་སང་ན་ཨེ་ནེ་མི་ཚེ་ཚང་མ་ཚངས་སྤྱོད་བསྟེན་ཉན་ན་མེན་ནོག་ག། ཧར་ད་ཁེ་ཏེ་ན་ང་དང་བུ་ཕྲུག་སྐྱོང་དགོས་ཤེས་ན་དེ་ཚང་མ་ལ་ཡོད་པ་སང་ན་ཨིན་ན་ཡང་ད་ཨེ་ནེ་ཉི་མ་གཅིག་གི་རིང་ང་ཨེ་ནེ་ང་དང་ཚངས་སྤྱོད་བསྟེན་ཉན་ཅེས་ཤིག་ཡོད་པ་སང་ན་ཨེ་ནེ་དམིགས་བསལ་གྱི་ཨེ་ནེ་ང་དང་ཁྱིམ་པ་ལ་བསྙེན་གནས་ཀྱི་སྡོམ་པ་ཟེར་ནའང་འདྲ། ཨེ་ནེ་ང་དང་ཡང་ན་ནི་ཨེ་ནེ་ཐེག་ཆེན་གསོ་སྦྱོང་གི་སྡོམ་པ་ཟེར་ནའང་འདྲ། འོ་དེ་ནེ་ང་དང་མདོར་བསྡུ་ན་ཨེ་ནེ་ག་སྤང་བྱ་བརྒྱད་སྤོང་བའི་དེ་ནེ་ང་དང་སྡོམ་པ་ཞིག་སལ་ལ་མཛད་དེ་ནོག་ཧ་ལེ། སོང་པ་སང་ན་ད་དེ་ལ་དུས་རྒྱུན་ན་ང་དང་ཅི་ཞུ་ནོག། ཨེ་ནེ་བསྙེན་གནས་ཀྱི་སྡོམ་པ་གསུངས་ཏེ་ནོག་ད། འོ་སོང་པ་སང་ན་ད་བསྙེན་གནས་ཀྱི་སྡོམ་པ་སྲུང་དགོས་ཤེས་པོའང་གཙོ་བོ་ཁག་ཅན་པོ་ཅི་སོང་སྟེ་ཀྱག་ཟེར་ན། ད་ངེད་ཅག་ག་ཁྱིམ་མི་ནང་འདུག་སྟེ་ཡང་མེན་ན་ང་དང་གྲོང་པའི་ནང་བཞུགས་ཏེ་དུས་དང་རྣམ་པ་ཀུན་ཏུ་ཨེ་ནེ་ང་དང་དེ་སྡོམ་པ་ཚང་མ་སྲུང་ཉན་ཅེས་མེད་ཀྱག་ཧ་ལེ། སོང་པ་སང་ན་ད་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་དང་ཁྱིམ་པའི་རྟེན་ལ་བཞུགས་མཁན་ཚང་མ་ཨེ་ནེ་དུས་རྒྱུན་དུས་དང་རྣམ་པ་ཐམས་ཅད་དུ་ཨི་སྡོམ་པ་ཚང་མ་སྲུང་ཉན་ཅེས་མེད་པ་སང་ན་ཨིན་ན་ཡང་ཞག་མ་རེ་རེ་ཨེ་ནེ་སྲུང་ཉན་ཅེས་སི་གོ་སྐབས་ཡོད་པ་སང་ན་ད་འོ་དེ་ཕི་ཡ་ཨེ་ནེ་ང་དང་དམིགས་བསལ་གྱི་ཨེ་ནེ་ཁྱིམ་པ་ལ་བསྙེན་གནས་སྲུང་ན་ཨེ་ནེ་ཕན་ཡོན་ཆེན་མོ་ཡོད་མཁན། ཨེ་ནེ་བསྙེན་གནས་སྲུང་ན་དེ་སྲུང་ཉན་ཅེས་ཡོད་མཁན། ཨེ་ནེ་སོང་པ་སང་ན་ད་དམིགས་བསལ་གྱི་ང་དང་ཁྱིམ་པའི་རྟེན་ལ་ཨེ་ནེ་བདེན་པ་དགེ་བ་དཔག་ཏུ་མེད་པ་སྒྲུབ་ཉན་ཅེས་སི་གོ་སྐབས་ཅིག་ཨེ་ནེ་ག་སལ་ཏེ་སངས་རྒྱས་བཅོམ་ལྡན་འདས་ཀྱིས་སལ་ཏེ་ཡོད་པ་སང་ན་ཨེ་ནེ་ང་དང་འོ་དོ་ཁེ་ཏེ་ན་ད་ཨེ་ནེ་མགོན་པོ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནེ་ཁོང་རང་གི་མཛའ་གྲོགས་ཡང་མེན་ན་ཁོང་རང་གི་ཆོས་གྲོགས་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ལ་ག་སངས་རྒྱས་སི་དེ་ནེ་ང་དང་སོ་ཐར་གྱི་སྡོམ་པ་རིགས་བརྒྱད་དེ་ནང་ཨེ་ནེ་བསྙེན་གནས་ཀྱི་སྡོམ་པ་ཁེ་ཏེ་ན་ངེད་ཅག་རྒྱལ་པོ་ཉེ་རང་གཙོས་པའི་ཁྱིམ་པའི་རྟེན་ལ་བཞུགས་མཁན་ཚང་མས་དེ་སྲུང་ཉན་ཅེས་ཤིག་ཨིན་ནོག། དེ་བླང་ཉན་ཅེས་ཤིག་ཨིན་ནོག། སོང་པ་སང་ན་དེ་བསོད་ནམས་ནི་དཔག་ཏུ་མེད་པ་ཡོད་དེ་ནོག། སོང་པ་སང་ན་འོ་དེ་སྲུང་ན་ཨེ་ནེ་བདེན་པ་རྒྱལ་པོ་ཉེ་རང་ང་གཙོས་པའི་ཨེ་ནེ་ངེད་ཅག་ཁྱིམ་པའི་རྟེན་ལ་བཞུགས་མཁན་ཚང་མ་ལ་ཨེ་ནེ་དགེ་བ་དཔག་ཏུ་མེད་པ་བསགས་ཅེས་སི་གོ་སྐབས་ཤིག་ཡོད་དེ་ནོག་ཟེར་ཏེ་ང་དང་མདོར་བསྡུ་ན་བསྙེན་གནས་ཀྱི་སྡོམ་པ་གསུངས་ཏེ་ནོག་ཧ་ལེ། ད་སོང་པ་སང་ན་འོ་ན་བསྙེན་གནས་ཀྱི་སྡོམ་པ་ག་ཟུག་ཞིག་ག་ཟེར་ར་ནོག་ཟེར་ན་བསྙེན་གནས་ཀྱི་སྡོམ་པ་ལ་ཨེ་ནེ་ང་དང་ག་ཁེ་ཏེ་ན་སྤང་བྱ་བརྒྱད་སྤངས་པའི་སྡོམ་པ་ཞུ་ནོག་ཧ་ལེ། སྤང་བྱ་བརྒྱད་སྤངས་པའི་སྡོམ་པ། ང་དང་བསྙེན་གནས་ཨེ་ནེ་ཡན་ལག་བརྒྱད་པ་ཞུ་མི་ནོག། བསྙེན་གནས་ཡན་ལག་བརྒྱད་པ་ཟེར་ན་ཡན་ལག་བརྒྱད་ཅི་ནོག་ཟེར་ན་རྩ་བ་བཞི་དང་ཨེ་ནེ་ཡན་ལག་བཞི་སྤངས་པའི་ཨེ་ནེ་ང་དང་སྡོམ་པ་ཁེ་ཏེ་ན་ཨེ་ནེ་བསྙེན་གནས་ཀྱི་སྡོམ་པ་ནོག། ད་ང་དང་དག་ས་ང་དང་དང་པོའི་15་ཨིན་འགྲོ། དེ་ན་ཙོགས་ལ་ང་དང་བཞི་པའི་15་ཨིན་འགྲོ། དེ་ན་ཙོགས་ལ་ང་དང་དང་པོའི་ཚེས་8་ཨིན་འགྲོ། འོ་ཟོ་ང་དང་བསྙེན་གནས་སྲུང་ཙ་ན་ང་དང་མང་ཆེ་བ་བསྙེན་གནས་དེ་ནེ་ག་ཁེ་ཏེ་ན་ཨིན་ན་ཟུག་གི་སྲུང་ཅེས་པོ་ད་ཙོགས་ཟེར་ནོག། ཨིན་ན་ཙ་པིག་ཕ་ར་ཡོད་ཀྱག། ཨེ་ནེ་ག་ཐེག་ཆེན་གསོ་སྦྱོང་གི་སྡོམ་པ་དང་བསྙེན་གནས་ཀྱི་སྡོམ་པ། པ། བསྙེན་གནས་ཀྱི་སྡོམ་པ་ཁེ་ཏེ་ན་ང་དང་ཐེག་དམན་གྱི་སྡོམ་པ་ཡིན་ཞུ་ཡ་ནོག། ཐེག་ཆེན་གསོ་སྦྱོང་གི་སྡོམ་པ་ཁེ་ཏེ་ན་ཐེག་པ་ཆེན་པོའི་སྡོམ་པ་ཡིན་པ་སང་ན་ད་དག་ས་ང་དང་ལ་དྭགས་ལ་མདང་དེ་རིང་དུས་ཚོད་ལ་ང་དང་བསྙེན་གནས་ལ་བཞུགས་ཙ་ན་མང་ཆེ་ང་དང་སྡོམ་པ་ཅི་བླངས་ཏེ་ནོག། ཐེག་ཆེན་གསོ་སྦྱོང་གི་སྡོམ་པ་བླངས་ཏེ་ནོག་ཧ་ལེ། ག་ཁེ་ཏེ་ན་བསྙེན་གནས་ཁོ་རང་སྡོམ་པ་མེན་ནོག། ག་ཅི་ཟེར་ན་ང་དང་ཁེ་ཏེ་ན་ཐེག་པ་ཆེན་པོའི་ཆོས་ཅོ་མཁན་སོང་པ་སང་ན་ཐེག་པ་ཆེན་པོའི་ཆོས་ཟེར་ན་བསྙེན་གནས་སི་ཚས་པོ་ལ་ང་དང་ཁེ་ཏེ་ན་ཐེག་ཆེན་གསོ་སྦྱོང་གི་སྡོམ་པ་སྲུང་ང་ནོག། སྲུང་ཅེས་ནང་དེ་ཚང་མ་ཙོགས་ཟེར་ནོག། ཡིན་ནའང་ད་ཙ་པིག་ཙ་པིག་འདྲ་མེན་ནོག། ག་དགོས་པ་དང་དམིགས་ཡུལ་དང་ག་དེ་ན་ཙོགས་ལ་ང་དང་གསུང་སའི་མདོ་ནང་གསུང་ཡུལ་གྱི་གདུལ་བྱ་རྣམས་ཚང་མ་ལ་ཙ་པིག་འདྲ་མ་ནོག། སོང་པ་སང་ན་ད་ང་དང་ཡན་ལག་བརྒྱད་ལྡན་གྱི་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་དུས་རྒྱུན་ངེད་ཅག་མང་པོ་ཞིག་གིས་དེ་ནས་ག་ཟླ་བ་དང་པོ་ནང་བཞི་པའི་ནང་ང་དང་15་སྔོན་ལ་སྲུང་ཡིན་ཅིག་དང་ནོག། འོ་དེ་ནོག། ད་འོ་དེ་སྐོར་ལ་ང་དང་འོ་དེ་བདེན་པ་མ་ཁག་ཆེན་མོ་ཞིག་ཀྱང་ཉན་ན་ང་དང་ད་རུང་ཚེས་བཟང་དུས་བཟང་ནམ་ཞིག་ག་ང་དང་རང་གྲོང་པའི་ནང་བཞུགས་ཏེ་འོ་དེ་བསྙེན་གནས་ཀྱི་སྡོམ་པ་སྲུང་ཉན་ཅེས་ཡོད་ཀྱག་ཧ་ལེ། ང་དང་ཐེག་ཆེན་གསོ་སྦྱོང་གི་སྡོམ་པ་ང་དང་ལ་དྭགས་སི་ནང་སྐྱ་བོའི་སྤྱི་ཚོགས་སི་ནང་ག་15་གནམ་གང་གང་ཡིན་ལ་ག་ཁེ་ཏེ་ན་བསྙེན་གནས་ཀྱི་སྡོམ་པའམ་ཡང་ན་ཐེག་ཆེན་གསོ་སྦྱོང་གི་སྡོམ་པ་སྲུང་མཁན་མ་མང་པོ་བཞུགས་འདུག་ག་ལེ། ཡིན་ནའང་དེ་ན་ངེད་ཅག་མང་པོ་ཞིག་དང་པོའི་ནང་ད་མང་ཆེ་སྲུང་ང་མཛད་ད་ནོག། སོང་པ་སང་ན་དེ་ཚང་མ་བདེན་པ་ཕན་ཡོན་ཅིག་ཡིན་ནོག། བསམ་གྱིས་མི་ཁྱབ་པ་ཡོད་མཁན་ཅིག་ཡིན་ནོག། སོང་པ་སང་ན་ད་དེ་ཀ་ན་དེ་རིང་ང་དང་ཤོ་ལོ་ཀ་ཚེ་དང་ཆོམ་རྐུན་འཁྲིག་པ་རྫུན་དང་ནི་གསུངས་འདུག་ག་ལེ། སོང་པ་སང་ན་ད་བསྙེན་གནས་ཀྱི་སྡོམ་པ་ལ་ད་ཅི་སྔན་ལ་ངས་ཞུ་མཁན་ནང་ཙོགས་ལ་ཡན་ལག་བརྒྱད་སོང་པ་སང་ན་རྩ་བ་བཞི་དང་ཡན་ལག་བཞི་ཞུ་ནོག་ཧ་ལེ། སོང་པ་སང་ན་ད་རྩ་བ་བཞི་དང་ཡན་ལག་བཞི་ཞུ་མཁན་པོ་ཅིག་ང་དང་རྩ་བ་བཞི་པོ་ཅི་ནོག་ཟེར་ན་དག་ས་དེ་ཀ་ན་ཚེ་དང་ཟེར་མཁན་པོ་ཅིག་གསུངས་ཏེ་ནོག་ཧ་ལེ། ཚེ་དང་ཟེར་མཁན་པོ་ཅིག་ང་དང་སྲོག་གཅོད་སྤངས་པའི་སྡོམ་པའམ་མདོར་བསྡུ་ན་སྲོག་གཅོད་སྤང་ཅེས་པོ་ཟེར་ཏེ་ནོག། ཆོམ་རྐུན་ཟེར་མཁན་པོ་ཅིག་ང་དང་མ་བྱིན་ལེན་སྤང་ཅེས་པོ་ཞུས་ཏེ་ནོག། མ་བྱིན་ལེན་སྤངས་པའི་བསྙེན་གནས་ཀྱི་སྡོམ་པའམ་ཡང་མིན་ན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ། དེ་ན་ཙོགས་ལ་འཁྲིག་པ་ཧ་ལེ། སོང་པ་སང་ན་འཁྲིག་པ་ཟེར་མཁན་པོ་ཅིག་ང་དང་ག་ང་དང་ད་བུ་ཚ་ཡིན་ན་བུད་མེད་ནང་མཉམ་པོ་ལུས་འབྲེལ་ཅོ་ཅེས། བུ་མོ་ཡིན་ན་བུ་ཚ་ནང་མཉམ་པོ་ལུས་འབྲེལ་ཅོ་ཅེས་པོ་ལ་ཁེ་ཏེ་ན་ང་དང་འཁྲིག་པ་སྤྱོད་པ་ཟེར་ནོག། ད་ལོག་གཡེམ་ནང་འཁྲིག་པ་སྤྱོད་པ་ཡིན་སྐད་ཙ་པིག་འདྲ་མ་ནོག་ཧ་ལེ། སོང་པ་སང་ན་ང་དང་བསྙེན་གནས་ཀྱི་སྡོམ་པ་སྲུང་ཙ་ན་དེ་ན་ཉི་མ་གཅིག་གི་སྡོམ་པ་སྲུང་ཁ་ལངས་པ་ན་ཐོ་རས་སྔ་ཏོག་ཚུགས་པ་ང་དང་འཁྲིག་པའང་སྤྱོད་ཆོག་ག་མ་ནོག། ལོག་གཡེམ། ལོག་གཡེམ་པོ་ཁེ་ཏེ་ན་ང་དུས་རྒྱུན་ན་ང་དང་མི་དགེ་བཅུ་ནོག་པ། ལོག་གཡེམ་པོ་ཁེ་ཏེ་ན་རང་གི་ཆུང་མའམ་རང་གི་བཟའ་ཟླ་ལ་ཁོ་འཁྲིག་པ་སྤྱོད་ནང་འགྲིག་ག་ནོག། ཡིན་ནའང་གཞན་གྱི་ཆུང་མའམ་ཡང་མིན་ན་ང་དང་དུས་དང་ད་དོ་གནས་སྐབས་མང་པོ་ཞིག་ཡོད་ན་འོ་དོ་ལོག་གཡེམ་ལ་འགྱུར་ར་ནོག། སོང་པ་སང་ན་ད་བསྙེན་གནས་ཀྱི་སྡོམ་པའི་རིང་ང་ལོག་གཡེམ་ད་ཨ་ཟེ་ག་བོར་ག་ཁེ་ཏེ་ན་འཁྲིག་པ་ཁོ་རང་སྤྱོད་ཆོག་ག་མ་ནོག། མདོར་བསྡུ་ན་ང་དང་ལུས་འབྲེལ་སྤྱོད་ཆོག་ག་མ་ནོག་གསུངས་ཏེ་ནོག། ད་དེ་སྟེང་དུ་རྫུན་དང་ནི། རྫུན་ཟེར་མཁན་པོ་ཅིག་ཡིན་ན་ཟུག་ང་དང་རྫུན་ལ་ཆེ་ཆུང་མ་མང་པོ་ཡོད་དེ་ནོག། སོང་པ་སང་ན་ད་ང་དང་ཁེ་ཏེ་ན་བསྙེན་གནས་སྡོམ་པ་སྲུང་བའི་སྐབས་སུ་རྫུན་ཆེ་ཆུང་ག་ཟུག་ཞིག་ཡིན་ན་ཡང་ཧ་ལེ། ད་རྫུན་ལ་ཆེ་ཆུང་ཟེར་མཁན་པོ་ཅིག་ང་དང་རྫུན་ཡིན་ན་ཟུག་གི་རྫུན་ཟེར་མཁན་པོ་ཁེ་ཏེ་ན་ང་དང་སྤེ་ར་དྲང་པོ་མ་བཤད་མཁན་པོ་ལ་རྫུན་ཡིན་ནོག་ཧ་ལེ། ཧ་ལེ། སོང་པ་སང་ན་རྫུན་ལ་ག་ཁེ་ཏེ་ན་ད་ཆེ་ཆུང་མང་པོ་ཟེར་མཁན་པོ་ཅིག་ཁ་ཅིག་ཁེ་ཏེ་ན་ང་ཅིག་ཆོས་རྒྱ་ཆེན་མོ་མ་ཤེས་ས་ཆོས་རྒྱ་ཆེན་མོ་ཤེས་ཟེར་ན་ཡང་རྫུན་ཡིན་ནོག། ང་ལ་ངོ་ཤེས་མ་ཐོབ་པ་ཐོབ་ཟེར་ན་ཡང་རྫུན་ཡིན་ནོག། འོ་དེ་ན་ཙོགས་ལ་ང་ཁ་ལག་ཁར་ཇི་མ་ཟ་ཟོས་པིན་ཟེར་ན་ཡང་རྫུན་ཡིན་ནོག། འོ་དེ་ན་ཙོགས་ལ་དེ་ནི་མི་ཞིག་ཨང་བ་ཆ་རུ་བ་ཟེར་ན་ཆ་མི་ནུག་ཟེར་ན་དེ་ཁ་ཆ་ཆེན་ཆེན་ཅིག་ཆ་མི་ནུག་ཟེར་ན་དེ་ཡང་རྫུན་ཡིན་ནོག། སོང་པ་སང་ན་རྫུན་ལ་ཆེ་ཆུང་མ་མང་པོ་ཡོད་ཀྱག། སོང་པ་སང་ན་སྲོག་གཅོད་པ། མ་བྱིན་ལེན་པ། འཁྲིག་པ་སྤྱོད་པ། རྫུན་ཚང་ཀ་ཁེ་ཏེ་ན་འོ་དེ་ཚང་ཀ་ལ་ཅི་ཞུ་ནོག། རྩ་བ་བཞི་ཞུ་ནོག་ཧ་ལེ། སོང་པ་སང་ན་རྩ་བ་བཞི། ད་རྩ་བ་བཞི་སོང་པ་སང་ན་ད་དེའི་སྟེང་དུ་དེ་ནས་ག་དེའི་སྟེང་ན་ཅི་གསུངས་སོང་ན་ཆང་དང་གསུངས་སོ། འོ་ད་ང་དང་བསྙེན་གནས་ཀྱི་སྡོམ་པ་ཡང་མིན་ན་ང་དང་ཐེག་པ་ཆེན་པོའི་གསོ་སྦྱོང་སྲུང་ཙ་ན་ང་དང་ཟེར་ནས་ཆང་རྩ་བ་ཉིད་ན་འཐུང་ཆོག་ག་མ་ནོག་ཧ་ལེ། དེའི་སྟེང་དུ་ང་དང་དུས་མ་ཡིན་པ་ཟ་བ། ཧ་ལེ། དུས་མ་ཡིན་པ་ཟ་བ་ཟེར་ད་ང་དང་དགོང་སྤྱོད་ག་ཁེ་ཏེ་ན་ང་དང་རང་ནང་ག་རུ་འདུག་སྟེ་ཡོད་ན་དེ་ནི་ཉི་མ་ཛ་ར་ན་དཔེར་ན་ང་དང་དང་དེ་རིང་ལ་དྭགས་ཚོ་ན་ད་ག་རི་12་ནང་ཕེད་ན་བཟུང་སྟེ་ད་ཐོ་རས་སྔ་ཏོག་ཚུགས་པ་ང་དང་དེ་ནི་ཟས་སི་རིགས་ད་སྐོམ་གྱི་རིགས་ད་འཐུང་ཆོག་ག་ནོག། ཡིན་ནའང་ཟས་སི་རིགས་རྩ་བ་ཉིད་ན་ཟ་ཆོག་ག་མ་ནོག། སོང་པ་སང་ན་འོ་དོ་ལ་གལ་ཏེ་སྡོད་ཟ་ན་ང་དང་ཅི་ནོག་དུས་མ་ཡིན་པའི་ཟས་ཟོས་ཏེ་ནོག་ཧ་ལེ། དུས་མ་ཡིན་པ་ཟེར་མཁན་པོ་ཅིག་གླིང་དེ་ཉི་མ་ཕེད་ན་ཁར་ཇི་ཟ་ཆོག་ག་མ་ནོག། སོང་པ་སང་ན་ཡན་ལག་དེ་ནི་རྩ་བ་བཞི་པོ་སྔན་ལ་སོང་ཙ་ཡན་ལག་དང་པོ་ཁེ་ཏེ་ན་ཆང་མི་འཐུང་ཅེས། ཆང་འཐུང་བ་སྤངས་པའི་སྡོམ་པ། དུས་མ་ཡིན་པ་ཟས་ཟ་བ་སྤངས་པའི་སྡོམ་པ། ཧ་ལེ། སོང་པ་སང་ན་དུས་མིན་ཟས་ལ་ཆགས་པ་དང་། ད་དེའི་སྟེང་དུ་མལ་སྟན་ཆེ་མཐོ། ཧ་ལེ། སོང་པ་སང་ན་ད་མལ་སྟན་ཆེ་མཐོ་ཟེར་མཁན་པོ་ཅིག་མལ་དང་སྟན་དཔེར་ན་ང་ཏང་ག་ཁྲི་མཐོན་པོ་འ་འདུག་ནའང་འགྲིག་ག་མ་ནོག། ཨེ་ནེ་དེ་ན་ཙོགས་ལ་ང་ཏང་ཆར་པ་མཐོན་པོ་ཙོགས་ད་ག་ང་ཏང་པུགས་མོ་འ་སང་ཚ་ཐ་ལེ། ཨེ་ནེ་ཁྲུ་གང་ང་སང་ཐ་ལེ་དོ་འ་སང་མཐོ་བ་འདུག་ན་ཨེ་ནེ་མལ་སྟན་ཨེ་ནེ་མཐོ་བ་ལ་ཆ་ཀྱག། ཨེ་ནེ་ཆེ་བ་ཟེར་མཁན་པོ་ཅིག་ང་ཏང་གསེར་དངུལ་ཅི་དང་རིན་པོ་ཆེ་རིགས་ལ་བཅོས་ཀ་ནེ་དེ་ནེ་ཡང་བཞུགས་ཁྲི་ཅི་དང་ཡང་ཁྲིས་ཅི་དང་ཡོད་ན་འོ་དེ་ཀ་ང་ཏང་འདུག་ཆོག་ག་མེད་ཀྱག། ད་ག་མདོར་བསྡུ་ན་བསྙེན་གནས་ཀྱི་སྡོམ་པ་སྲུང་བའི་རིང་པའི་ནང་སོང་པ་སང་ན་མལ་སྟན་ཆེ་མཐོ། གར་དང་གླུ་དག་དང་ཟེར་མཁན་པོ་ཅིག་ད་གར་དང་གླུ་དང་ཟེར་མཁན་པོ་ཅིག་མཉམ་པོ་དང་ཟེར་ནོག་ཧ་ལེ། མདོར་བསྡུ་ན་ག་ཁེ་ཏེ་ན་ང་ཏང་མལ་སྟན་མཐོ་བ་མལ་སྟན་མཐོ་ལ་དགའ་བ་དང་སོང་ཧ་ལེ། ད་དེའི་སྟེང་དུ་གླུ་དག་དང་གར་དང་ཕྲེང་བའི་ཁྱད་པར་ཟེར་མཁན་པོ་ཅིག་ཨེ་ནེ་གླུ་གར་ཕྲེང་བ་ད་དེ་ཚང་མ་མཉམ་པོ་དང་སྟངས་ཟེར་ནོག་ཧ་ལེ། ད་གླུ་ཟེར་མཁན་པོ་ཅིག་ག་ང་ཏང་བདེན་པ་དེ་ནེ་ག་ཐེག་ཆེན་གསོ་སྦྱོང་གི་སྡོམ་པ་བླངས་ཏེ་སྟིང་ནེ་ཨེ་ནེ་ད་དེ་ན་ཞག་ང་ཏང་ཟེར་ནེ་མ་ཎི་ཅི་དང་འདོན་ཅེས་མ་གཏོགས་ཨེ་ནེ་ང་ཏང་རྩེས་གླུ་བཏང་ཆོག་ག་མ་ནོག། ད་གླུ་ཟེར་མཁན་པོ་ཅིག་ང་ཏང་གླུ་ཨེ་ནེ་གར་ཟེར་མཁན་པོ་ཅིག་ང་ཏང་རྩེས། དེ་ན་ཙོགས་ལ་ཨེ་ནེ་ཕྲེང་བའི་ཁྱད་པར་རྣམས་སྤོང་ཟེར་མཁན་པོ་ཅིག་ཕྲེང་བ་ཟེར་མཁན་པོ་ཅིག་ཨེ་ནེ་ང་ཏང་རྒྱན་ཆའི་རིགས་བཏགས་ཆོག་ག་མེད་ཀྱག་ཧ་ལེ། ད་དེའི་སྟེང་དུ་ཅི་ཟེར་ན་ད་དེ་ཚང་མ་ཁེ་ཏེ་ན་མང་ཆེ་རྒྱན་ཆའི་རིགས་བཏགས་མཁན་པོ་ཅིག་ང་ཏང་ང་རྒྱལ་འཕེལ་ལེད་ཀྱག། ཨེ་ནེ་ང་རྒྱལ་འཕེལ་མཁན་པོ་ཅིག་ཨེ་ནེ་ང་ཏང་ཉོན་མོངས་པ་ཁེ་ཏེ་ན་ཡང་མེ་འབར་ཏེ་ཡོང་བ་ཀྱག། སོང་པ་སང་ན་འོ་དོ་ཁེ་ཏེ་ན་ང་ཏང་ཅི་གསུངས་ཏེ་ནོག་ཟེར་ན་གར་གླུ་དག་དང་གར་ཕྲེང་བའི་ཁྱད་པར་རྣམས་སྤོང་ཞིང་གསུངས་ཏེ་ནོག་ལེ། འོ་ད་སོང་སྤོང་ཞིང་ཟེར་མཁན་པོ་ཅིག་འོ་དོ་ད་ང་ཏང་བདེན་པ། ད་དེ་ན་ཡང་ད་ཅི་ང་ཏང་མདོར་བསྡུ་ན་ཅི་སྐྱོད། ཨེ་ནེ་ག་ང་ཏང་ས་ལེ་ད་མདོར་བསྡུ་ན་ཐེག་པ་ཆེན་པོའི་དེ་ནེ་གསོ་སྦྱོང་གི་སྡོམ་པ་བླངས་པའམ་ཡང་མེད་ན་ང་ཏང་བསྙེན་གནས་ལ་ཞུགས་ཙ་ན་རྩ་བ་བཞི་དང་ཡན་ལག་བཞི་ང་ཏང་སྤང་བར་ཨེ་ནེ་ཁས་བླངས་ཏེ་ནོག། སོང་པ་སང་ན་ད་དེ་རིང་སྔ་ཏོག་དཔེར་ན་ང་ཏང་ནམ་ད་དཔེར་ན་ཚེས་པ་15ཡིན་ན་15འི་ཞག་ཨེ་ནེ་སྔ་ཏོག་ང་ཏང་ཉི་མ་མ་ཤར་ར་སང་སྔན་ལ་སྡོམ་པ་བླངས་ཏེ་སྟིང་ནེ་ཨེ་ནེ་ཐོ་རས་སྔ་ཏོག་ཡང་ཉི་མ་མ་ཤར་གྱི་ཚུགས་པ་ད་ང་ཏང་ཅི་སྤང་དགོས་སེད་ཀྱག། ཨེ་ནེ་སྲོག་གཅོད་སྤང་དགོས་སེད་ཀྱག་ཧ་ལེ། སྲོག་གཅོད་སྤང་མཁན་པོ་ཡིན་ན་ཟུག་གི་ད་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་སྲུང་མཁན་ནི་མི་ཞིག་ཡིན་ན་ད་དུས་རྒྱུན་ན་སྲོག་གཅོད་སྤོང་ང་ནོག། ཡིན་ན་ཡང་ད་དུས་རྒྱུན་ན་དེ་ཚང་མ་སྲུང་མ་ཉན་མཁན་ཡིན་ན་ཡང་ད་དེ་ན་བསྙེན་གནས་ཀྱི་སྡོམ་པའམ་ཡང་མེད་ན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་བླངས་པའི་སྐབས་སུ་ཐ་ན་བཟུང་ད་ང་ཏང་སྲོག་ཆགས་ཕྲ་མོ་ཚུན་ཆད་ཅིག་ཡང་འབུ་ཙིག་ཚུན་ཆད་ཅིག་ཡང་ང་ཏང་བསད་ཆོག་ག་མེད་ཀྱག། ཨེ་ནེ་བསད་ཉན་ན་མ་ནོག། འོ་དེ་བསད་ན་ང་ཏང་སྲོག་གཅོད་ཨེ་ནེ་སྲོག་གཅོད་སྤངས་པའི་སྡོམ་པ་ཁེ་ཏེ་ན་སྲུང་མ་ཉན་ན་སྲོག་གཅོད་སྤངས་པའི་སྡོམ་པ་དང་འགལ་ཏེ་ནོག། ད་དེ་ཀ་ན་ང་ཏང་ཟེར་ནི་ད་དེ་ཉིན་མོ་ཡིན་ན་ཟུག་རྩ་བ་ཁེ་ཏེ་ན་སྲོག་གཅོད་པ་དེ་ད་དེ་ཙ་ན་ང་ཏང་ཟེར་ནི་ག་དུད་འགྲོ་བ་ལང་རྡུང་ཅེས་དེ་ཟུག་ཡང་སྤང་དགོས་ས་ནོག་ཧ་ལེ། འོ་དེ་ན་ཙོགས་ལ་ག་ཁེ་ཏེ་ན་ང་ཏང་ཟེར་ནི་དུད་འགྲོ་ཨེ་ནེ་ག་འབུ་ཙིག་ཅི་དང་ཡོད་མཁན་ནི་ཆུ་ངུ་ན་ག་ཁེ་ཏེ་ན་ང་ཏང་འཐུང་དགོས་ས་མ་ནོག། ཨེ་ནེ་ཉན་ན་ད་ང་ཏང་ག་བསྙེན་གནས་ལ་འདུག་སྟེ་རིང་པའི་ནང་ཡིན་ན་ཟུག་གི་ད་ང་ཏང་ཤ་ཟ་ན་ང་ཏང་རང་ཡང་དངོས་སུ་ད་སྲོག་གཅོད་དེ་མ་ནོག་ད། ཡིན་ན་ཡང་དེ་ནེ་ག་ཤ་ཞིག་ང་ཏང་ཟེར་ན་ཁོ་ཤ་མ་ཟ་ད་ཤ་ཐོབ་ཅེས་མེད་པ་སང་ན་ཡང་དེའང་ཁེ་ཏེ་ན་ང་ཏང་སྲོག་གཅོད་སྤངས་པའི་དངོས་ཀྱི་སྡོམ་པ་མ་ཨ་ཟུག་གི་སྡིག་པ་མ་ཡོང་ན་ཡང་བརྒྱུད་ན་དེའང་ཡང་སྲོག་གཅོད་པའི་ཨེ་ནེ་སྡིག་པ་མང་ཉུང་ཅིག་ཡོང་ཡོད་པ་སང་ན་ཨེ་ནེ་ང་ཏང་ག་བསྙེན་གནས་ཨེ་ནེ་ག་ཡན་ལག་བརྒྱད་པའམ་ཡང་མེད་ན་ཐེག་པ་ཆེན་པོའི་གསོ་སྦྱོང་ཡན་ལག་བརྒྱད་པ་ང་ཏང་སྲུང་བ་མཛད་ཙ་ན་ཨེ་ནེ་ཤ་དང་འོ་དེ་རིགས་སང་མ་འདོན་ན་ཨེ་ནེ་བཞུགས་དགོས་ཤེས་པོ་མ་ཁག་ཅན་ཆ་ནོག་ཧ་ལེ། མདོར་བསྡུ་ན་སྲོག་གཅོད་པ་ཨེ་ནེ་དག་ས་ང་ཏང་ཡིན་ན་ཅི་གསུངས་འདུག་ཟེར་ན་འཚེ་དང་ཟེར་མཁན་པོ་ནོག་ད་ཧ་ལེ། འཚེ་དང་ཆོམ་རྐུན་འཁྲིག་པ་རྫུན་དང་ནི་ཟེར་མཁན་པོ་ཅིག་འོ་དེ་ནོག་ད། ད་འོ་ན་དེ་ཀ་ན་ཨེ་ནེ་ག་སྡོམ་པ་དང་པོ། འོ་ན་ད་དེ་སྲུང་ན་ཅི་ཡོད་ཀྱག་ཟེར་ན་ཨེ་ནེ་གཞན་གྱི་སྲོག་ལ་མ་གནོད་པ་སང་ན་ཨེ་ནེ་རང་ངང་ཚེ་འདི་ཀ་ཚེ་རིང་བ། ཧ་ལེ། འོ་དེ་ན་ཙོགས་ལ་ཚེ་རིང་བ་མ་ཟད་ཚེ་རིང་བ་དེ་ན་ཆོས་དང་མཐུན་པའི་ལས་དོན་ཡིན་ན་སྒྲུབ་ཉན་ཅེས་སོང་པ་སང་ན་དོན་དང་ལྡན་པ། ཨེ་ནེ་ཚེ་རབས་ཕྱི་མ་རྣམས་སུ་ཡང་ཨེ་ནེ་ཚེ་རིང་བ། ཨེ་ནེ་ཧ་ལེ་མདོར་བསྡུ་ན་ང་ཏང་ཚེ་ལ་བར་ཆད་མི་ཡོང་ཅེས་དུས་མ་ཡིན་པ་མི་ཤི་ཅེས། འོ་ཟུག་གི་དེ་ནེ་ང་ཏང་ཕན་ཡོན་དཔག་ཏུ་མེད་པ་ཡོང་ཡོད་ཀྱག། ང་ཏང་སྲོག་གཅོད་སྤང་མཁན་པོ་ཅིག་ཡིན་ན་ཟུག་སྲོག་གཅོད་སྤངས་ཏེ་ཟེར་ཏེ་ཅང་མེད་པ་འདུག་སྟེ་མ་ནོག། དེ་བ་ཁེ་ཏེ་ན་བདེན་པ་ཨེ་ནེ་ང་ཏང་དགེ་བ་ཨེ་ནེ་དཔག་ཏུ་མེད་པ་བསགས་པ་སང་ན་དེ་དགེ་བ་བསགས་པ་སང་ན་འོ་དེ་ཕན་ཡོན་པོ་ཁེ་ཏེ་ན་ང་ཏང་ཅི་ཡོང་ཡོད་ཀྱག་ཟེར་ན་ཚེ་འདི་ཀའང་ཚེ་རིང་བ་དང་ནད་མེད་པ། ཨེ་ནེ་ཚེ་རབས་ཕྱི་མ་རྣམས་སུ་ཡང་ཚེ་རིང་བ། ཨེ་ནེ་གཞན་གྱིས་ང་ཏང་ཚེ་ལ་གནོད་མ་ན་སྐྱལ་ཉན་ན་མ་ནོག། གལ་ཏེ་ང་ཏང་སྲོག་གཅོད་སྤངས་མཁན་ནི་མི་ཞིག་ཡིན་ན་མི་གཞན་གྱིས་ང་ཏི་ཚེ་ལ་གནོད་པ་སྐྱལ་ཉན་ན་མེད་ཞུ་ནོག། ད་དེ་ན་ཚོ་ལ་ཨེ་ནི་ག་ཁེ་ཏེ་ན་ང་ཏང་མ་བྱིན་ལེན་ཆོམ་རྐུན་ཟེར་པོ་ཅིག་རྐུན་མ་རྐུ་ཅེས། ཨེ་ནི་རྐུན་མ་རྐུ་ཅེས་པོ་ཁེ་ཏེ་ན་བདེན་པ་ང་ཏང་ཨེ་ནི་དངོས་ཤུགས་བརྒྱུད་གསུམ་ན་གཞན་ལ་གནོད་པའི་ལས་མ་ན་ཚབས་ཆེན་མོ་ཞིག་ཡིན་ནོག་ཧ་ལེ། ཡིན་ན་ཟུག་ང་ཏང་དེ་ནི་རྐུན་མ་རྐུ་ཅེས་པོ་ཁེ་ཏེ་ན་ང་ཏང་སྤྱི་ཚོགས་ཁོ་རའི་ནང་ཆོས་མ་ཡིན་ན་འཇིག་རྟེན་ནི་ནང་མ་བཙོག་པོ་ཐེ་རུ་བ་ལེ། སོང་པ་སང་ན་རྐུན་མ་རྐུ་ན་ང་ཏང་ནོར་ལོངས་སྤྱོད་ང་ཏང་མང་པོ་ཞིག་གིས་རྐུན་མ་རྐུ་ན་ང་ཕྱུག་པོ་འགྱུར་ཡིན་བསམ་མ་ནོག། རྐུན་མ་རྐུས་ཏེ་ང་ཕྱུག་པོ་མ་ན་འགྱུར་ར་མི་ནོག། དེ་ནང་ལྷག་དོན་དུ་ཨེ་ནི་ང་ཏང་དགོན་པའི་རྫས། འོ་དེ་ན་ཙོགས་ལ་ཨེ་ནི་སྤྱི་པའི་རྫས། ཨེ་ནི་ད་དཔེར་ན་ང་ཏང་རྒྱ་གར་གཞུང་གི་རྫས་ཡིན་ནའང་འདྲ། ང་ཏང་ཡུལ་སྤྱི་པའི་རྫས་ཡིན་ནའང་འདྲ། སྤྱི་པའི་རྫས་ཀུན་ད་དེ་བས་ཀྱང་ང་ཏང་རྐུ་ཆོག་ག་མ་ནོག། སྤྱི་པའི་རྫས་པོ་ག་ཟུག་གི་རྐུ་ཆོག་མ་ནོག་རྐུ་ཆོག་ག་མི་ནོག་ཟེར་ན། དཔེར་ན་ང་ཏང་དགོན་པའི་ཨེ་ནི་ཅ་ལག་ཅིག་ང་ཏང་རྐུས་ཏེ་ཁྱོངས་ཏེ་ཡོད་ན། ཨེ་ནི་དགོན་པའི་ནང་དགེ་འདུན་100་ཡོད་ན་ང་ཏང་སྐྱིར་མོ་གཅིག་མིན་ནས་མ་ཁྱོངས་ཀྱག། ཨེ་ནི་དགེ་འདུན་100་ཡོད་ན་དེ་དགེ་འདུན་ཚང་མས་རེ་རེ་ཀ་ན་སྐྱིར་མོ་རེ་རེ་རྐུ་མཁན་ཙོགས་སོང་པ་སང་ན་ང་ཏང་སྐྱིར་མོ་གཅིག་རྐུ་མཁན་པོ་ལ་སྐྱིར་མོ་100་རྐུས་པའི་དེ་ནི་ཉེས་དམིགས་ཕོག་ཨེ་ཟེར་ནོག། ད་དེ་ན་ཙོགས་ལ་ང་ཏང་ཡུལ་གཅིག་ཡིན་ན་ཡུལ་ལི་སྤྱི་པའི་ཧ་ལེ་ང་ཏང་ཡུལ་སྤྱི་པའི་ཅ་ལག་ཅིག་ཡིན་ན་དེ་ཀ་ན་ང་ཏང་ད་སྐྱིར་མོ་10་ཙོགས་ཤིག་རྐུས་ན་ཨེ་ནི་ད་ཡུལ་དེ་ན་གྲོང་པ་800་ཡོད་ན། ཡང་མིན་ན་900་ཡོད་ན་1000་ཡོད་ན། འོ་ད་ང་ཏང་དེ་ནི་སྐྱིར་མོ་10000་རྐུ་མཁན་ནང་ཙོགས་ཆེ་ཟེར་ནོག། ཨལ་ཏ་ན་ང་ཏང་སྐྱིར་མོ་100་མིན་ནི་མ་རྐུས་ཀྱག། ཨེ་ནི་10000་རྐུས་པའི་ཉེས་དམིགས་པོ་ཕོག་ནོག། ཅི་ཟེར་ན་ཁོ་ཡུལ་དེ་ན་མི་དེ་སྐྱིར་མོ་100་ཁེ་ཏེ་ན་ཡུལ་ན་ཡོད་མཁན་ནི་མི་1000་ཡོད་ན་1000་པོའི་བདག་པོ་ཁེ་ཏེ་ན་སུ་ནོག་ཟེར་ན་དེ་1000་པོ་ཡིན་པ་སང་ན་དེ་1000་པོ་རེ་རེ་ནང་རེ་རེ་ཀ་ན་སྐྱིར་མོ་100་100་རྐུས་མཁན་ནང་ཙོགས་སེ་དེ་ནི་ཉེས་དམིགས་ཕོག་ཟེར་ནོག། སོང་པ་སང་ན་ཡིན་ན་སུ་ཡང་ང་ཏང་རྐུན་མ་རྐུ་ཅེས་པོ་ཁེ་ཏེ་ན་སྤྱི་ཚོགས་སི་ནང་མ་ལ་ཨེ་ནི་རྙོག་ངན་ཅིག་དང་ཨེ་ནི་ལྟས་ངན་ཅིག་དང་ཨེ་ནི་ང་ཏང་སྤྱོད་པ་མ་རབས་ཤིག་ག་རྩི་ཅིག་དང་ནོག། སོང་པ་སང་ན་འོ་ད་ང་ཏང་བསྙེན་གནས་ཀྱི་སྡོམ་པ་སྲུང་བའི་རིང་ལ་ད་དེ་བས་ཀྱང་མ་ན་ཁབ་སྐུད་པ་ཙམ་ཞིག་ང་ཏང་རྐུ་ཆོག་ག་མ་ནོག་ཧ་ལེ། ད་དེ་ན་ཙོགས་ལ་ང་ཏང་འཁྲིག་པ། ཨེ་ནི་འཁྲིག་པ་ཟེར་པོ་ཅིག་ང་ཏང་ལུས་འབྲེལ་ཅོ་ཅེས། ཧ་ལེ་ད་ལུས་འབྲེལ་ཅོ་ཅེས་ཅིག་ཡིན་ན་སུ་གི་ད་རྒྱལ་པོ་ལ་སོགས་པའི་ངེད་ཅག་ཁྱིམ་པའི་ནང་བཞུགས་ཁྱིམ་པ་གྲོང་ནང་བཞུགས་མཁན་ཨེ་ནི་ང་ཏང་སྐྱ་བོ་མི་ནག་པ་ངོ་ནི་ཨེ་ནི་དུས་རྒྱུན་ན་ཨེ་ནི་ང་ཏང་ག་འཁྲིག་པ་སྤང་ཉན་ན་མ་ནོག། ཡིན་ན་ཡང་ད་ཞག་མ་རེ་རེ་ཨེ་ནི་སྤང་ཉན་ཅེས་སི་གོ་སྐབས་ཡོད་ཀྱག། ད་འོ་ན་དེ་ཀ་ན་ཁེ་ཏེ་ན་རང་གི་ཆུང་མ་ཨེ་ནི་འཁྲིག་པ་སྤྱོད་ན་ཡང་འགྲིག་ག་མ་ནོག། ཅི་ཟེར་ན་རང་ང་གནོད་ད་ནོག། ཨེ་ནི་གཞན་གྱི་ཆུང་མ་ལའང་འཁྲིག་པ་སྤྱོད་ན་འགྲིག་ག་མ་ནོག། ཅི་ཟེར་ན་གཞན་ལ་གནོད་ད་ནོག། སོང་པ་སང་ན་འཁྲིག་པ་སྤྱོད་ཅེས་པོ་ཁེ་ཏེ་ན་ཧ་ཅང་དེ་ནི་ག་ཁེ་ཏེ་ན་ང་ཏང་ཉེས་དམིགས་ཆེན་མོ་ནོག་ལེ། དཔེར་ན་ང་ཏང་ད་ངེད་ཅག་ཚང་མ་སན་ཏེ་ཡོད་འགྲོ། ཨེ་ནི་དཔེར་ན་ང་ཏང་མ་ཧཱ་ཏ་མ་གན་དྷི་ཁེ་ཏེ་ན་ཡིན་ན་ཟོས་ཁོང་རང་ང་ཏང་མི་དགེ་10་སྤོང་ཚུལ་ཁྲིམས་སྲུང་བ་ཙོགས་ལ་ཁོང་ཡང་ཁོ་རང་ད་ཧིན་དུའི་ཆོས་པ་ཞིག་ཡིན་པ་སང་ན་ཁོང་རང་གིས་དེ་ནི་ལམ་ཕེས་ཏེ་ང་ཏང་མི་དགེ་10་སྤོང་གི་ཚུལ་ཁྲིམས་བཟོ་བ་ཙོགས་ལ་ཁོང་གིས་སྡོམ་པ་སྲུང་ཅེས་111་ཡོད་ཀྱག་ཧ་ལེ། འོ་དེ་11་པའི་ནང་ཁེ་ཏེ་ན་ང་ཏང་ལོག་གཡེམ་ངུན་ཁེ་ཏེ་ན་ཁོང་དེ་ནང་སྤང་ཅེས་གསུངས་ཏེ་དོ། ཨེ་ནི་ང་ཏང་དག་ས་ལོ་རྒྱུས་ངུན་ནང་མོལ་ཅེས་ལ། ཨེ་ནི་གན་དྷི་ཇིས་དེ་ནི་ལོ་42་ན་བཟུང་སྟེ་ཨེ་ནི་ཁོང་རང་གི་ཆུང་མའམ་ཡང་མེད་ན་ཁོང་རང་གི་བཟའ་ཟླ་ལ་ཡང་ཨེ་ནི་ག་འཁྲིག་པ་སྤྱོད་ཅེས་པོ་ཁེ་ཏེ་ན་སྤངས་པིན་ཞུ་བ་ལེ། ཅི་ཡ་ཟེར་ན་ཁོ་དེ་ཀ་ན་ཧ་ཅང་གནོད་སྐྱོན་ཆེན་པོ་ཡོང་བ་ཀྱག། ང་ཏང་ཧ་གོ་བ་མེད་ཀྱག། ག་ང་ཏང་ཨེ་ནི་སེམས་ཁེ་ཏེ་ན་མ་ན་གསལ་པོ་མི་ཡོང་ཅེས་ཤིག། ཨེ་ནི་གཟུགས་པོ་ཉོབ་ཏོ་ཉོབ་ཉོབ་ཆ་ཅེས་ཤིག། ཨེ་ནི་དེ་ན་ཙོགས་ལ་ཁེ་ཏེ་ན་ག་ཨེ་ནི་བསམ་བློ་མང་པོ་མི་འཁོར་མཁན་ཅིག། འོ་ད་ང་ཏང་ལུས་ལའང་གནོད་ད་ནོག། སེམས་ལའང་གནོད་ད་ནོག། འོ་ད་དངོས་ཤུགས་བརྒྱུད་གསུམ་ན་གནོད་དེ་ཀྱག། ཡིན་ན་ང་ཏང་དེའོ་བདེ་སྐྱིད་ཅིག་ཡོང་བ་སང་ན་དེའོ་ཆགས་ཏེ་སྤྱོད་དགོས་ཤེས་མ་གཏོགས། ཡིན་ན་ཟོས་ང་ཏང་དངོས་བརྟག་དཔྱད་བཅོས་ཏེ་ཁྱོང་ན་ཧ་ཅང་གནོད་སྐྱོན་ཆེན་པོ་ཡོད་ཀྱག་པོ། ད་ངས་དེ་རིང་རེ་རེ་ནང་རེ་རེ་ཆ་ཚང་གསལ་པོ་མི་ཞུ། ཡིན་ན་དེ་ཀ་ན་ང་ཏང་སངས་རྒྱས་སི་དེ་ནི་ཆོས་འདུལ་བ་ངུན་ནི་ནང་དེ་སྐོར་ལ་མ་ཞིབ་ཅིང་ཕྲ་ལོ་མང་པོ་གསུངས་ཏེ་འདུག་ག་ལེ། ད་དེ་གསུངས་མཁན་ནང་བཞིན་དངོས་པོའི་གནས་ཚུལ་ལའང་ཁོ་རང་ཡོད་དེ་ནོག། དེ་ན་ཡོང་ངིན་ཅིག་ད་ནོག། སོང་པ་སང་ན་ང་ཏང་བསྙེན་གནས་ཞག་མ་གཅིག་གི་རིང་ན་ང་ཏང་ཨེ་ནི་རང་གི་ཆུང་མ་དང་སུ་ཞིག་ཡིན་ན་སུ་ན་མཉམ་པོ་ཡང་ཨེ་ནི་ལུས་འབྲེལ་རྩ་བ་ཉིད་ན་མི་སྤྱོད་ཅེས་པོ་ཁེ་ཏེ་ན་སྡོམ་པ་གཅིག་ཡིན་ནོག་ཧ་ལེ། ཨེ་ནི་དེ་ཀ་ན་ད་ང་ཏང་ཟེར་ནི་རྫུན་བཏང་ཟེར་པོ་ཅིག་ད་རྫུན་པོ་ང་ཏང་ཁྱེར་ནི་ཅིག་བཏང་ཡིན་ནོག་ཧ་ལེ། ཨེ་ནི་རྫུན་བཏང་མཁན་ནི་མི་ཡ་ཁེ་ཏེ་ན་ང་ཏང་མི་སུ་སང་ཨེ་ནི་བློ་གཏད་བཅོལ་ལ་མ་ནོག། མི་སུ་སང་ཡིད་ཆེས་བཅོལ་ལ་མ་ནོག། ཨེ་ནི་ཚེ་འདི་ཀ་ཡང་ཨེ་ནི་རྫུན་ནི་རྫུན་རྫུན་ནི་ཟེར་ང་རྫུན་པོ་ཁེ་ཏེ་ན་ནམ་ཞིག་ཨེ་ནི་ང་རྫུན་གཅིག་བཏང་ན་དེ་རྒྱབ་ལོགས་ཀ་རྫུན་100་བཏང་དགོས་ཟེར་ནོག། ཅི་ཟེར་ན་ད་ཅི་རྫུན་པོ་ཁོ་དྲང་པོ་མེན་པ་སང་ན་བདེན་པ་མེན་པ་སང་ན་ད་ཅི་རྫུན་པོ་ཡང་རྫུན་དུ་གྱུར་ལ་ཡང་རྫུན་གཅིག་མིན་ནི་བཏང་སྟེ་མིན་ནི་ཡང་དེ་གཉིས་པའི་ཀ་དྲང་པོ་ཟེར་ན་ད་ཅི་རྫུན་པོ་བིངས་ཏེ་ཡོང་སྟངས་ཡོད་ཀྱག། སོང་པ་སང་ན་རྫུན་གཅིག་གི་སྟེང་ན་རྫུན་100་བཏང་དགོས་ཟེར་ཟེར་མཁན་པོ་ཡོང་ནོག། ཡིན་ན་ཟུག་ཡང་རྫུན་པོ་ཁེ་ཏེ་ན་ང་ཏང་མགོ་སྐོར་རི་ཚིག་ཞིག་ཡིན་ནོག་ཧ་ལེ། གཞན་ལ་མགོ་སྐོར་གཞན་ལ་ཨེ་ ནི་གཡོ་སྒྱུ་ཅོ་ཅེས་སི་ཚིག་ཞིག་སོང་པ་སང་ན་དེ་རྩ་བ་ཉིད་ནས་ང་ཏང་བཏང་ཆོག་ག་མ་ནོག་གསུངས་ཏེ་ནོག། ད་དེའི་ཁྱེར་ཏེ་ན་ང་ཏང་ཅི་སོང་རྩ་བ་བཞིའི་སྐོར་པོ་ཧ་ལེ། སོང་པ་སང་ན་ང་ཏང་བསྙེན་གནས་ལ་བཞུགས་ཙ་ན་ངེད་ཅག་སྡོམ་པ་ཀུན་ཨེ་ནི་སྲུང་ཅེས་སི་ཕན་ཡོན་ཀུན་མཁྱེན་ཏེ་ཨེ་ནི་བསྙེན་གནས་ལ་བཞུགས་ན་ཨེ་ནི་བདེན་པ་ཨེ་ནི་ང་ཏང་ཧ་ལེ་ག་ཁྱེར་ཏེ་ན་ང་ཏང་མཁྱེན་ཏེ་བཞུགས་མཁན་ན་མ་མཁྱེན་ན་བཞུགས་མཁན་པས་ན་མ་པད་ཨེ་ནི་ཕན་ཡོན་ཆེ་ཆུང་སོ་སོ་ཡིན་པ་སང་ན་མཁྱེན་ཙམ་ཞིག་ང་ཏང་དེ་ཙམ་ཞིག་ཤེས་རྒྱ་དང་ཐོས་རྒྱ་ཡོད་དེ་ཨེ་ནི་བསྙེན་གནས་སྲུང་ཡོད་ན་ཨེ་ནི་དེ་ཀ་ན་ཁྱེར་ཏེ་ན་ང་ཏང་བདེན་པ་རང་ཕན་ཡོན་ཨེ་ནི་བསམ་གྱིས་མི་ཁྱབ་པ་ཡོད་དེ་ནོག། སོང་པ་སང་ན་ད་དག་ས་ཡི་ཀ་ཡང་ང་ཏང་དུས་ཚོད་པོའང་མང་སྟེ་མི་ནུག། ཨེ་ནི་ད་རུང་འདི་སྟིང་མ་ཤོ་ལོ་ཀ་གཅིག་པོ་ཁྱེར་ཏེ་ན་དེ་ན་ང་ཏང་བསྙེན་གནས་སི་སྡོམ་པའི་སྐོར་ལ་ཡིན་པ་སང་ན་ཐོ་རེས་ཡང་ངས་འདི་ལྷག་མ་ཤོ་ལོ་ཀ་གཅིག་པའི་སྐོར་ཨེ་ནི་ང་ཏང་བསྙེན་གནས་ཀྱི་ཨེ་ནི་ཐེག་ཆེན་གསོ་སྦྱོང་གི་མདོར་བསྡུ་ན་བསྙེན་གནས་ཡན་ལག་བརྒྱད་པའམ་གསོ་སྦྱོང་ཡན་ལག་བརྒྱད་པ་དང་སྦྲགས་ཏེ་ཨེ་ནི་སྡོམ་པ་སྲུང་ལུགས་སྲུང་སྟངས་ཀུན་ནི་སྐོར་ལ་ང་ཏང་ཐོ་རེ་སང་ཞུ་ཅེས་ནོག། སོང་པ་སང་ན་ད་འདི་ཁྱེར་ཏེ་ན་ང་ཏང་བདེན་པ་ང་ཏང་ངས་འདི་ཡག་ན་ཞུ་མ་ཞུ་ཟེར་ཡིན་ན་ཟུག་ང་ཏང་བཤེས་སྤྲིང་པོ་ཁྱེར་ཏེ་ན་མ་གཞུང་རྒྱ་ཆེན་མོ་ཞིག་དང་མེད་ནོག། ཨེ་ནི་ང་ཏང་ཡང་གཞུང་ང་སང་ལྟས་ཏེ་རྩ་བའི་རྒྱ་ཆེ་རེ་ཡིན་ནོག། ད་ང་ཏང་དང་འདི་ཀ་ན་མི་དགེ་བཅུ་སྤོང་གི་ཚུལ་ཁྲིམས་མི་སྐོར་ལ་སྐྱོད་ད་ལེ། ད་དེ་ན་ཙོགས་ལ་འདི་ལྟ་ག་དེ་ནས་ང་ཏང་ག་ཁྱེར་ཏེ་ན་ཕར་ཕྱིན་དྲུག་གི་སྐོར་ལ་སྐྱོད་ད་ལེ། ད་དེ་ན་ཙོགས་ལ་ང་ཏང་ཟེར་ནས་ཡང་སྦྱིན་པ་བཏང་ཅེས་དང་ཚུལ་ཁྲིམས་སྲུང་ཅེས་དེ་ན་ཙོགས་ལ་ཨེ་ནི་དང་ང་ཏང་ཕ་མ་དེ་ནས་གུས་ཞབས་དང་ཕ་མ་བསྙེན་བཀུར་ཞུ་ཅེས་སི་སྐོར་ལ་སོང་པ་སང་ན་ད་འདི་ནང་སྡེ་ཚན་མི་འདྲ་བ་མི་འདྲ་བ་མ་མང་པོ་ཞིག་བདེན་པ་ང་ཏང་བསླབ་བྱ་མི་འདྲ་བ་མང་པོ་ཞིག་ཨེ་ནི་དེ་ནང་ཁྱེར་ཏེ་ན་ང་ཏང་མི་ཚེ་འདི་ཀ་དག་ས་ཚུགས་པ་ང་ག་ཟུག་གི་འདུག་སྐྱག། དག་ས་ཚུགས་པ་ང་ཅི་ཡ་ཐོམ་སེ་འདུག་སྐྱག་བསམ་ཅེས་ཞིག་ཡོང་ཅེས་འདུག་ཨ་ལེ། བདེན་པ་འདི་སློབ་སྦྱོང་ཀུན་ང་ཏང་མ་ཅོ་ཨ། འདི་སློབ་སྦྱོང་ཀུན་ང་ཏང་ལེན་མ་ཡན་ན་ད་ཨེ་ནི་ད་བདེན་པ་ངེད་ཅག་མང་པོ་ཞིག་གི་འདི་ན་ནི་ཐུགས་ལ་དགོངས་སང་དགོངས་སེ་འགྲོ་བསམ་མ་རག། ང་འོ་ང་དག་ས་ཚུགས་པ་ཅི་ཡ་མགོ་འཐོམ་སེ་འདུག་སྤེན་ཧེ་བསམ་མཁན་ཅིག་ཙོགས་ཤིག་ཁོ་ང་ཏང་བདེན་པའི་རང་ཡོང་ཅེས་འདུག་ཨ་ལེ། སོང་པ་སང་ན་འོ་ཟུག་ཡོང་ཅེས་ངེད་ཅག་ཐབས་ལ་བརྩོན་དགོས་ཏེ་ནོག། སོང་པ་སང་ན་ང་ཏང་བདེན་པ་དེ་ནི་ག་ནམ་ཞིག་ན་ང་ཏང་ཞག་ཞིག་ན་ཞག་ཞིག་ཤི་དགོས་མཁན་ཅིག་སོང་པ་སང་ན་ཤི་བའི་སྟིང་ན་ང་ཏང་ཚེ་འདུག་འདུག་པའི་ཀ་ཡ་དེ་ནི་ཆོས་རྣམ་པར་དག་པ་ཞིག་ཡང་མེད་ན་དགེ་བ་དགེ་སྦྱོར་ཞིག་བསགས་ཏེ་ཡོད་ན་འོ་དེ་ཁུར་ཆ་ཞིག་ཀྱག་མ་གཏོགས་ཡང་ཅང་ཁུར་ཆ་མེད་པ་སང་ན་ངེད་ཅག་བདེན་པ་ཨེ་ནི་མ་ཚང་མ་འདི་ཀ་ན་བདེ་མོ་བཅོས་ཏེ་ས་ནང་ས་འདུག། ཨེ་ནི་ཡོང་ཆ་ཆ་ནི་དུས་ཚོད་པའི་ནང་ངེད་ཅག་ཚང་མ་བདེ་མོ་བཅོས་ཏེ་ས་འདི་སློབ་སྦྱོང་ཚུལ་བཞིན་དུ་མཛད་ཟེར་ཏེ་ཞུ་ཆ་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ། བཀའ་དྲིན་ཆེ། འཇུ་ལེ།